हेलो हाय नमस्कार आमर ए चैनल को आप लोग स्वागत कर छी ये हो छी मोर कुछु एबे टाइम हे छी गोटे आमर भात खिया सरियो रानी आ मु एबे जाउ छी वासन धोया पई आ रुसे घर क्लीन करिया पई तबरे आपन मन से तो कथा हो छी किचन एबे क्लीन हो गला सब बासन धोई देछि गैस भी सफा कर देछि पूरा क्लीन कर देछि पटल आलू भजा अटा चकटे की रखी रोटी करी आज राति खाइबा हूँ रोटी आउ पटल आलू भजा
ଏବେ ଆମର ରେଡ଼ି ରୁଟି ଆଉ ପୋଟଳ ଆଳୁ ଭଜା। ଏବେ ଆମେ ଯାଉଛୁ ଖାଇବା ପାଇଁ, 9 ବାଜିଗଲାଣି। ଖାଇସାରିଲା ପରେ ଆପଣମାନଙ୍କ ସହିତ କଥା ହେଉଛି। ଏବେ ରାତି ହେଇଗଲାନି, ଆମର ଖାଇବା ବି ସରିଗଲା, ଆଉ ରୁଟି ରୋଷେଇ କଲାବେଳେ ମୋ ପୁଅ ପାଠ ପଢ଼ୁଥିଲା, ଆଉ ଆମେ ଖାଇଦେଲୁ। ଏବେ ଆଜି ଫାର୍ଷ୍ଟ ଟାଇମ୍ ଭିଡ଼ିଓ କରୁଛି, କେମିତି ହେଇଛି ମୁଁ ତ ଜାଣିନି, ବହୁତ ନର୍ଭସ୍ ଲାଗୁଛି, ବହୁତ ଲାଜ ବି ଲାଗୁଛି। ଚେଷ୍ଟା କରୁଛି ଠିକ୍ଠାକ୍ କରିବା ପାଇଁ, ଯଦି ଭଲ ଲାଗିଲା ତାହେଲେ କ'ଣ କରିବେ, ସବସ୍କ୍ରାଇବ୍ କରିବେ, ଲାଇକ୍ କରିବେ, ସେୟାର୍ କମେଣ୍ଟ ବି କରିବେ। ଆଉ ମୁଁ ଏବେ ଭିଡ଼ିଓଟିକୁ ଏଣ୍ଡ କରୁଛି। ଗୁଡ଼୍ ନାଇଟ୍ ସମସ୍ତଙ୍କୁ, ଗୁଡ଼୍ ନାଇଟ୍, ବାଏ।